ཡ་ཇུ་ལེ་ཚང་མ་ཇུ་ཞུ་སྐྱོད་པ། ཏེ་ནེ་དག་ས་འི་སྐུ་མདུན་ནི་འི་ཁེ་ཏོག་གི་བཀའ་སློབ་པོ་གཙོ་བོ་ཁྱེར་ཏེ་ན་བཟོད་པའི་ཉམས་ལེན་སྐོར་ལ་སྐུ་མདུན་ནི་གསུང་མཛད་དེ་ནོག། བཟོད་པའི་ཉམས་ལེན་བཟོད་པའི་ལག་ལེན་ནི་སྐོར་ལ་སྐྱོད་པ། སྐུ་མདུན་ནི་ཏེ་བོ་མོལ་མཛད་ད་རག། ཏེ་ནེ་ང་ཏང་ཏེ་ནེ་དགྲ་བོ་ཡང་ན་དུཤ་མན་ཡང་ན་ཏེ་ཟུག་ཞིག་ཐུག་ག་ཅིག་དང་ཏེ་ནེ་ང་ཏང་བདེན་པའི་ཏེ་ནེ་བཟོད་པ་སྒོམ་ཅེས་སི་རྐྱེན་ཡང་ན་ཏེ་ནེ་ང་ཏང་སྐབས་ཤིག་ཐོབ་བ་ནོག། ང་ཏང་ཞེ་སྡང་ཡང་ན་ཁྲོ་མེད་ཁན་ཅོ་ཅེས་པོ་གཙོ་བོ་ཁྱེར་ཏེ་ན་བཟོད་པའི་ཉམས་ལེན་ཨིན་ནོག། བཟོད་པའི་ཉམས་ལེན་ལ་ཏེ་ནེ་ང་ཏང་ཞེ་སྡང་དང་ཁྲོ་དང་ཏེ་ཟུག་མེད་ཁན་ཅོ་ནོག། ཏེའི་ནང་ནེ་ཏེ་ནེ་བྱམས་པ་དང་བརྩེ་བ་སྒོམ་ཁན་ནི་མི་ཞིག་ལ་ཏེ་ནེ་བཟོད་པའི་ཉམས་ལེན་དགོས་ཤེས་པོ་མ་ཁག་ཅན་ཨིན་ནོག་མོལ་ལ་རག། ཏེ་སོང་པ་སང་བཟོད་པའི་ཉམས་ལེན་ཡོང་ཅེས་སི་སྐབས་པོ་ཁྱེར་ཏེ་ན་ང་ཏིའི་དགྲ་བོ་ཡང་ན་ང་ཏང་མ་འགྲིག་ཁན་འོ་ད་ཏེ་ཟུག་ཡོད་ན་ཏེ་འོ་ལ་བརྟེན་ཏེ་ང་ཏང་བཟོད་པའི་ཉམས་ལེན་པོ་རྒྱལ་ལ་ཞིག་ཡོང་ནོག། ཏེ་ལ་བརྟེན་ཏེ་བཟོད་པའི་ཉམས་ལེན་པོ་ཐོབ་བ་ནོག། དཔེར་ན་ང་ཏང་སངས་རྒྱས་བཅོམ་ལྡན་འདས་མགོན་པོ་ཀླུ་སྒྲུབ་ཏེ་ན་ཙོགས་ས་ཏེ་ན་ང་ཏང་རང་ཕན་ཐོགས་ཅོ་ཁན་ནི་མི་ཞིག་ཡོད་ན་ཏེ་འོ་ན་བརྟེན་ཏེ་ང་ཏང་བཟོད་པའི་ཉམས་ལེན་སྒོམ་དང་ཅི་ཞིག་ཅང་མེད་ཀྱག། ཏེ་འོ་ན་ཏེ་ནེ་བཟོད་པའི་ཉམས་ལེན་ཐོབ་ཟེར་ཅི་ཞིག་མེད་ཀྱག། བཟོད་པ་སྒོམ་ཟེར་ར་ཅིག་དང་མཉམ་པོ་བདེན་པ་རང་ཏེ་ནེ་ང་ཏང་ཏེ་ནེ་མ་འགྲིག་ཁན་ནི་མི་ང་ཏང་སྐྱིད་པོ་མེད་ཁན་ཅོ་ཁན་ང་ཏང་སྡུག་བསྔལ་མཐོང་བཅུག་ཁན་ནི་མི་འོ་ད་ཏེ་ཟུག་ཞིག་ཡོད་ན་ཏེ་ཙོགས་གུན་ལ་བརྟེན་ཏེ་ཏེ་ནེ་ང་ཏང་བཟོད་པའི་ཉམས་ལེན་པོ་སྒོམ་མ་ནོག། ཏེ་ལ་ཏེ་ནེ་བཟོད་པའི་ཉམས་ལེན་པོ་ང་ཏང་ཡོང་ཐུབ་བ་ནོག། ཏེ་སོང་པ་སང་བཟོད་པའི་ཉམས་ལེན་བཟོད་པ་སྒོམ་ཅེས་པོ་ཁྱེར་ཏེ་ན་འོ་ད་གཙོ་བོ་ཁྱེར་ཏེ་ན་ང་ཏང་བཟོད་པ་སྒོམ་ཅེས་སི་སྐབས་ཤིག་ཡང་ན་ང་ཏང་སྡུག་བསྔལ་ཞིག་ཅ་ལག་ཞིག་ཏེ་ཟུག་ཞིག་ཐུག་པ་ཅིག་དང་མཉམ་པོ་ཏེ་ནེ་ང་ཏང་བཟོད་པ་སྒོམ་མ་ནོག། ཏེ་ལ་བརྟེན་ཏེ་ཏེ་ནེ་བཟོད་པའི་ཉམས་ལེན་རྒྱལ་ལ་ཡོང་ང་ནོག། འོ་ད་ཏེ་སོང་པ་ཏེ་ཟུག་ཨིན་ནོག། དཔེར་ན་ཏེ་ནེ་སྔན་མ་ཞིག་ཏེ་ནེ་བོད་ལྷ་ས་ཏེ་ནེ་ཨི་ཟུག་ད་མི་ཞིག་གླིང་སྐོར་ར་སྐྱོད་ད་ཀྱག། སྐྱོད་ར་ཅིག་དང་མཉམ་པོ་ཏེ་ནེ་ཨ་ཟུར་ལ་ཏེ་ནེ་ལམ་མི་མཐའ་མའི་ཀ་ཏེ་ནེ་ཡང་མི་ཞིག་ཨི་ཟུག་པ་བསམ་བློ་བཏང་ན་འདུག་སེ་ཡོད་ཀྱག། ཡོད་པ་སང་ཏེ་མི་སྐོར་ར་ཆ་ག་ནེ་ཏེ་མི་སེ་ཏེ་བོ་ཟེར་ཀ་རག་སྐོར། ཁྱོད་རང་ཨི་ཀ་ཅི་ཅོད་ཀ་རེ་ཟེར་ཅིག་དང་མཉམ་པོ་ཁྱོད་ཟེར་ཀ་རག་ལོ། ཀྱི་ང་ཨི་ཀ་བཟོད་པ་སྒོམ་མ་ཡོད་ཟེར་ཀ་རག། བཟོད་པའི་ལག་ལེན་ཅོ་བཟོད་པའི་ཉམས་ལེན་ཅོ་ང་བཟོད་པ་སྒོམ་མ་ཟེར་ཅིག་དང་ཏེ་ནེ་ཨ་མི་སེ་བཟོད་པ་སྒོམ་མ་ཡོད་ན་ཁྱོད་རང་སྐྱག་པ་ཟོ་ཟེར་ཀ་རག། ཟེར་ར་ཅིག་དང་མཉམ་པོ་ཨ་བཟོད་པ་སྒོམ་ཁན་ནི་མི་ཡོད་སེ་བཟོད་པ་སྒོམ་ཅེས་བོ་བཞེས་སོང་སྟེ་ཏེ་ཀ་རྐྱེན་ཅིག་ཐུག་པ་ཅིག་དང་སྐྱག་པ་ཁྱོད་རང་ཟོ་ཟེར་ཏེ་ཨ་བ་ལན་ལོག་ཀ་རག་མོལ་ལ། ཏེ་སོང་པ་སང་ན་ཏེ་ཙོགས་ཏེ་ནེ་ཏེ་ཙོགས་ང་ཏང་ཏེ་ནེ་ཏེ་ཟུག་མང་པོ་ཞིག་ཡོང་འདུག་པ། འོ་ད་ཏེ་བོ་ནོག། རྐྱེན་ངན་ཙོགས་ཅང་ཨ་ཟུག་མ་ཤར་ར་ཏེ་ཟུག་སྐྱིད་པོ་ཅོས་སེ་ང་ཏང་ཨི་ཟུག་འདུག་ར་ཅིག་དང་མཉམ་པོ་མི་བཟང་པོ་མི་རྒྱལ་ལ་མི་ཨ་ཟུག་ཙོགས་ཤིག་ཡོད་ཀྱག། བདེན་པ་ཁོ་རང་ང་ཏང་འོ་ད་ཏེ་ཙོགས་ཤིག་ཐུག་པ་ཅིག་དང་མཉམ་པོ་རྐྱེན་ངན་ཙོགས་ཤིག་ཐུག་ཏེ་ཟུག་ཤིག་ཤར་ར་ཅིག་དང་མཉམ་པོ་ཏེ་ནེ་ང་ཏི་རང་གཤིས་ཀ་ང་ཏང་འོ་ད་བདེན་པའི་ཨ་ཟུག་པོ་སྟན་ཏེ་ཁྱོང་འདུག། འོ་ཏེ་ཙོགས་ཨ་བཟོད་པ་སྒོམ་མ་མ་ནོག། ཏེ་ནེ་བདེན་པའི་ཨ་ཟུག་ཐུག་པ་ཅིག་དང་བཟོད་པ་མ་སྒོམ་པ་འོ་ཟུག་ཡོང་ནོག། ཏེ་སོང་པ་སང་ན། ང་ཏང་བཟོད་པ་སྒོམ་ཅེས་སི་སྐབས་རྒྱལ་ཤོས་པོ་ཁྱེར་ཏེ་ན་ང་ཏང་འོ་ད་དགྲ་བོ་ཡང་ན་དུཤ་མན་ཏེ་ཟུག་ཡོད་ན་ཏེ་འོ་ན་བརྟེན་ཏེ་བཟོད་པ་སྒོམ་ཅེས་སི་སྐབས་རྒྱལ་ལ་ཞིག་ཐོབ་པ་ནོག། མ་ཚད་ཏེ་ཙོགས་གུན་ང་ཏང་བཟོད་པ་སྒོམ་བཅུག་ཁན་ནི་དགེ་རྒན་རྒྱལ་ཤོས་ཤིག་ཨིན་ནོག། ཏེ་ཙོགས་ང་ཏང་མ་འགྲིག་ཁན་སྡུག་བསྔལ་མཐོང་བཅུག་ཁན་ང་ཏང་གནོད་པ་ཅོ་ཁན་ཏེ་ཟུག་ཡོད་ན་ཏེ་འོ་ན་ང་ཏི་བཟོད་པ་སྒོམ་བཅུག་ཁན་ནི་ཏེ་ནེ་དགེ་རྒན་བཟོད་པའི་ཉམས་ལེན་ནི་དགེ་རྒན་མ་ནེ་རྒྱལ་ཤོས་ཤིག་ཨིན་ནོག། ཏེ་སོང་པ་ང་ཏང་ཏེ་ནེ་ཏེ་སོང་པ་སང་ང་ཏང་ཏེ་འོ་ནི་ཀ་ཏན་ཏན་བསམ་བློ་བཏང་སེ་བདེན་པའི་ང་ཏང་བསམ་བློ་བཏང་ཅིག་དང་མཉམ་པོ་མ་ཁག་ཅན་ཅིག་གྱུར་ར་ཡོད་ཀྱག། སྤྱིར་བཏང་ནེ་ཅོ་ན་ང་ཏང་ཨི་བོའི་ང་རྒྱལ་ལ་ཅོ་མིན་ཨི་བོའི་ང་གནོད་པ་ཅོ་རུག་ཨི་མི་ང་སོག་པོ་ཅོ་རུག་ཟེར་ཁན་བོ་ཚང་མ་ང་ཏང་ཏན་ཏན་བསམ་བློ་བཏང་སྟེ་བཏང་སེ་ང་ཏང་ཁྱོང་ཅིག་དང་མཉམ་པོ་ཙང་ཨི་ཟུག་བཙལ་ཏེ་བཙལ་ཏེ་ཁྱོང་ཅིག་དང་ང་ཏང་གནོད་པ་སྐྱེལ་ཁན་ང་ཏང་རྒྱལ་ལ་མ་ཅོ་ཁན་ང་ཏང་ཨ་ཟུག་ཅོ་ཁན་བོ་གཞི་རྩ་མེད་ཁན་ཅིག་བཙལ་ཏེ་ཁྱོང་ཅིག་དང་ཅང་དོན་དག་མེད་ཁན་ཅིག་ཏེ་ནེ་ང་ཏང་ཐོབ་ཅེས་མེད་ཁན་ཅིག་ཨི་ཟུག་ཞིག་ཨིན་ནོག། ཏེ་འོ་ན་ང་ཏང་ཧ་གོ་གོ་ཤེས་པོ་ཁག་ཅན་ཨིན་ནོག། སྐྱོད་པ་སང་ན་འོ་ཟུག་ཞིག་ཨིན་ནོག་མོལ། སྐུ་མདུན་ནི་དོན་དག་པོ་འོ་ཟུག་ཞིག་མོལ་ལ་ཇུ་ལེ།